ເຈົ້າເປັນຄົນທາງໃດນະ? ມີທຸກຢ່າງເລີຍ ເຫັນບໍ່ນີ້? ອັນ ປາຕອງດາວແມ່ນບໍ່? ປາຕອງດາວເຄີຍ. ເອົາ ຈັກກະຈັນມາແຕ່ໃສອີກ? ສະບາຍດີພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເນາະ. ມື້ນີ້ຊິພາບ່າວຄົນນີ້ເນາະທຸກຄົນເນາະ ໄປຕະຫຼາດລາວຄັ້ງແລກເນາະ. ແມ່ນ. ຕະຫຼາດລາວຢູ່ກຸງເທບອັນນີ້ນະ ຕະຫຼາດລາວທີ່ບໍ່ແມ່ນຂອງຄົນລາວເດ້ ແຕ່ວ່າຊື່ວ່າຕະຫຼາດລາວ ແຕ່ວ່າມີເປັນຄົນໄທມາຂາຍທຸກຄົນ ຄືມີອາຫານບ້ານເຮົາ ມີທຸກຢ່າງເລີຍ. ອີ່ຫຍັງທີ່ທາງບ້ານເຮົາມີຢູ່ນີ້ມີເບິດເນາະ. ມື້ນີ້ຊິພາບ່າວຄົນນີ້ມາທົ່ວຕະຫຼາດລາວທຸກຄົນ ວ່າບ່າວຄົນນີ້ຊິຊື້ຫຍັງມາກິນເນາະ. ແມ່ນ. ຄົນນີ້ເຄີຍໄປແລ້ວບໍ່ຕະຫຼາດລາວ? ໂອ້ ຍັງບໍ່ເຄີຍ ເຄີຍໄດ້ຍິນແຕ່ຊື່. ບາງບ່ອນ ທຸກຄົນມາເບິ່ງກັນວ່າຕະຫຼາດລາວຊິມີຫຍັງກິນແດ່ທຸກຄົນເນາະ. ໄປກັນເລີຍ. ເຮົາກໍມາຮອດຕະຫຼາດສຸກສະຫວັດແລ້ວທຸກຄົນເນາະ. ແຕ່ວ່າຢູ່ບາງບ່ອນນີ້ມັນມີຈະສາມຕະຫຼາດ ມີສຸກສະຫວັດ ແລ້ວກໍມີຕະຫຼາດລາວ ແລ້ວກໍມີຕະຫຼາດພະມ້າທຸກຄົນເນາະ. ແຕ່ວ່າຕອນນີ້ເຮົາຊິຂ້າມໄປຝັ່ງຕະຫຼາດລາວກ່ອນ ແລ້ວກໍຈະມາຖ່າຍເບິ່ງ ໃຫ້ເບິ່ງທຸກຄົນເນາະ ຄືຕະຫຼາດພະມ້າເນາະ. ແຕ່ວ່າຕອນນີ້ໄປຕະຫຼາດລາວກ່ອນທຸກຄົນ ມາເບິ່ງກັນວ່າຢູ່ຕະຫຼາດລາວຢູ່ນີ້ຊິມີຫຍັງແດ່ເນາະທຸກຄົນເນາະ. ໄປເບິ່ງນຳກັນ. ອັນນີ້ຄືບັນຍາກາດນະທຸກຄົນນະ ທີ່ຢູ່ຕະຫຼາດສຸກສະຫວັດຕົວນີ້ເນາະທຸກຄົນ. ຕອນນີ້ຢູ່ຕະຫຼາດສຸກສະຫວັດ. ໂອ້ໂຫ ນີ້ຄືທາງເຂົ້າທຸກຄົນ. ຕອນໜ້າກໍຈະເປັນໂຮງພະຍາບານ ສຳນັກງານເອກະໄຊ ມັນກໍຈະເປັນໂຮງພະຍາບານເນາະທຸກຄົນເນາະ. ອັນນີ້ສ່ວນຫຼາຍມີແຕ່ຄົນພະມ້າທຸກຄົນທີ່ຢູ່ແຖວນີ້ ເຂົາເຈົ້າຂາຍເຄື່ອງ ເຫັນບໍ່ນີ້ ດອກໄມ້ເຕັມເລີຍ. ອັນນີ້ແຕ່ກີ້ນະ ບ່າວດອນມັກມາເລາະຕະຫຼາດນີ້ທຸກຄົນ ເວລາເລີກງານ. ເມື່ອກ່ອນເຮັດງານຢູ່ໂຮງງານແຖວນີ້ ກໍເລີຍມັກມາເລາະຕະຫຼາດແຖວນີ້ນະທຸກຄົນເນາະ. ນີ້ເລີຍບັນຍາກາດຕະຫຼາດສຸກສະຫວັດ ເຫັນບໍ່ທຸກຄົນ? ອັນນີ້ຄືຢູ່ບາງບອນນະທຸກຄົນເນາະ ເຂດບາງບອນ ຈັງຫວັດກຸງເທບມະຫານະຄອນທຸກຄົນເນາະ. ບ່າວດອນກໍມາຢູ່ແຖວນີ້ກະດົນເຕີບແລ້ວທຸກຄົນ ຢູ່ແຖວນີ້ນະ. ນີ້ ອັນນີ້ກໍຈະເປັນອາຫານພະມ້າທຸກຄົນ ເຫັນບໍ່? ມີແຕ່ອາຫານພະມ້າເລີຍທຸກຄົນ ທີ່ກອງໆໄວ້ນີ້. ນີ້ບໍ່ແມ່ນອາຫານໄທເດ້ ເປັນອາຫານພະມ້າເລີຍ. ສັງເກດຈາກຕົວໜັງສືນະ ທຸກປ້າຍຈະມີພາສາພະມ້າທຸກປ້າຍເລີຍທຸກຄົນ. ດຽວມາຖ່າຍໃຫ້ເບິ່ງວ່າ ຕໍ່ໜ້າຕະຫຼາດເລີຍທຸກຄົນ ເປັນປ້າຍພະມ້າໃຫຍ່ເລີຍ. ດຽວໃຫ້ເບິ່ງທຸກຄົນເນາະ. ໂອ້ ຄົນຫຼາຍແທ້ຫຼາຍວ່າ. ຈະເປັນ CJ ທຸກຄົນ ຊຸບເປີມາເກັດ. ໂຊນນີ້ກໍຈະເປັນໂຊນຕະຫຼາດພະມ້າທຸກຄົນນະ. ສ່ວນໂຊນຝັ່ງນັ້ນກໍຈະເປັນໂຊນຕະຫຼາດລາວທຸກຄົນ ເຫັນບໍ່? ນີ້ເລີຍ ໂຊນນີ້ຈະເປັນໂຊນພະມ້າທຸກຄົນເນາະ. ຂາຍກັນເຕັມ ສ່ວນຫຼາຍມີແຕ່ອາຫານພະມ້າເລີຍ ເຫັນບໍ່? ທຸກຢ່າງ. ໂອ້ ແຕ່ວ່າກິ່ນນີ້ຄ່ອນຂ້າງແຮງໜ້ອຍໜຶ່ງທຸກຄົນເນາະ. ນີ້ ອັນນີ້ຄືວິວຖະໜົນເອກະໄຊບາງບອນນະ. ອັນນີ້ກໍຈະເປັນວິວຖະໜົນເອກະໄຊບາງບອນ ຈັງຫວັດກຸງເທບມະຫານະຄອນທຸກຄົນ. ກໍຈະເປັນສະພານລອຍທີ່ມີຄົນຫຼາຍສຸດ. ສ່ວນຫຼາຍແຖວນີ້ຄົນຫຼາຍຫຼາຍທຸກຄົນເດ້ ຄົນຫຼາຍແຮງຊ່ວງນີ້ ເຫັນບໍ່? ດຽວຖ່າຍປ້າຍຕະຫຼາດພະມ້າໃຫ້ເບິ່ງທຸກຄົນ. ນີ້ ອັນນີ້ຄືຕໍ່ໜ້າຕະຫຼາດພະມ້າທຸກຄົນ ກໍຈະເປັນປ້າຍຕົວພາສາພະມ້າເຕັມເລີຍທຸກຄົນ. ຂ້າງຫຼັງນະກໍຈະເປັນ ສນ ບາງຂຸນທຽນທຸກຄົນເນາະ ເປັນປ້ອມຕຳຫຼວດນະ. ຂ້າງຫຼັງເຮົາຕອນນີ້ກໍຄືຈະເປັນຕະຫຼາດພະມ້າທຸກຄົນເນາະ. ຝັ່ງນັ້ນກໍຈະເປັນຕະຫຼາດພະມ້າ ເຫັນບໍ່? ສັງເກດຈາກປ້າຍເນາະ ຕົວໜັງສືທຸກຄົນ. ແລະ ຂ້າງຫຼັງກໍຈະມີປ້ອມຕຳຫຼວດ ສນ ບາງຂຸນທຽນທຸກຄົນເນາະ. ຝັ່ງນີ້ຈະເປັນຕະຫຼາດພະມ້າ. ແຕ່ວ່າຕອນນີ້ເຮົາຊິພາທຸກຄົນມາເບິ່ງກ່ອນວ່າຕະຫຼາດລາວມັນມີຫຍັງແດ່ທຸກຄົນເນາະ. ໄປເບິ່ງນຳກັນເລີຍ ໄປໆ. ສັງເກດຈາກຊິມໂທລະສັບນະ ອັນນີ້ເປັນຊິມໄທທຸກຄົນ ແຕ່ວ່າຂຶ້ນເປັນພາສາພະມ້າໝົດເລີຍ ເຫັນບໍ່? ເອົາ ມາເຈີຄົນລາວທຸກຄົນ. ສາວສາລະວັນ ນີ້ ສາວສາລະວັນຂາຍຄຳແລກໄກ່ບໍ່? ສາວສາລະວັນເນາະ. ເຈີຄົນລາວ. ໂອເຄ ບາຍບາຍ ດຽວເຈີກັນຈ້າ. ເມື່ອກີ້ນີ້ກໍມາເຫັນຄົນບ້ານດຽວກັນທຸກຄົນ. ແໝ່ ໄປໃສກໍມີແຕ່ຄົນບ້ານເຮົາເນາະ ແຖວນີ້ເນາະ. ຊື່ຈັກເທື່ອ? ເຄີຍໄດ້ຍິນຊື່ ແຕ່ບໍ່ເຄີຍໄປຈັກເທື່ອ. ໂອ້ຍ ດຽວຊິພາໄປເນາະ ວ່າຕະຫຼາດລາວມີຫຍັງແດ່ທຸກຄົນເນາະ. ໂອເຄທຸກຄົນ ຕອນນີ້ບ່າວດອນກັບຄອນນີ້ກໍມາຮອດທາງເຂົ້າຕະຫຼາດລາວແລ້ວທຸກຄົນ. ນີ້ຂ້າງໜ້າກໍເປັນທາງເຂົ້າຕະຫຼາດລາວເລີຍ. ບ່າວຄອນນີ້ຮອດແລ້ວ ຄອນນີ້ຮອດແລ້ວເດ້ ຂ້າງໜ້າເດ້. ແມ່ນໆໆ ແມ່ນ ນີ້ແຫຼະຕະຫຼາດລາວທຸກຄົນເນາະ. ໜ້າຈະບ້ານເຈົ້າຂອງຕະຫຼາດ. ອັນນີ້ເຂົາເປັນນັກການເມືອງເດ້. ນີ້ທຸກຄົນມາຮອດຕະຫຼາດລາວແລ້ວ. ຕອນນີ້ເຮົາຕ້ອງມຸ່ງໄປທາງນັ້ນກ່ອນເດ້ ອາຫານລາວທາງນັ້ນຫຼາຍ. ມີແຕ່ຂອງກິນລາວເລີຍທຸກຄົນ. ມີຫຍັງນີ້? ໝາກກະທິນ. ໂອ້ໂຫ ຄືເປັນຕາແຊບແທ້. ອັນນີ້ໜໍ່ໄມ້ ຖົງລະ 50 ບາດທຸກຄົນ ເຫັນບໍ່ນີ້? ຖົງລະ 50 ບາດກໍບໍ່ໄດ້ແພງ ໄດ້ຫຼາຍພ້ອມ ເຫັນບໍ່ນີ້? ອັນນີ້ຄືເຫັດບົດບ້ານເຮົາທຸກຄົນ ຍັງອ່ອນໆຢູ່ເດ້ນີ້. ເອົາມາແຕ່ໃສນີ້? ບໍ່ ຕະຫຼາດລາວບາງບອນ ແຕ່ບໍ່ແມ່ນຕະຫຼາດຂອງຄົນລາວເດ້ ພຽງແຕ່ຊື່ຕະຫຼາດລາວທຸກຄົນເນາະ. ອີສານນີ້ປົກກະຕິເຂົາເອີ້ນວ່າພາສາລາວເນາະ ແມ່ນບໍ່? ແມ່ນ. ບໍ່ມີຄຳວ່າພາສາອີສານ ສ່ວນຫຼາຍເຂົາເອີ້ນວ່າລາວ ເວົ້າລາວ. ເວົ້າລາວ. ແນ່ ເວົ້າລາວຄືກັນ. ລາວຄັກວ່າລາວຄັກວ່າ. ເອີຍ ໂອ້ ໄສ້ກອກອີສານ. ແມ່ນຈ້າ ໄສ້ກອກອີສານ. ໂອ້ ເປັນຕາແຊບແທ້. ປາຫຼ້າ ປາຫຼ້າກໍມີນະຈ້າ. ປາຫຼ້າກໍມີ ປາແດກກໍມີ ແຕ່ວ່າຕອນນີ້ເຮົາຂໍໄປຖ່າຍຮ້ານອື່ນກ່ອນທຸກຄົນ. ໂອ້ໂຫ ໄຂ່ມົດແດງ ນີ້ ໄຂ່ມົດແດງເປັນຕາແຊບແທ້. ອັນນີ້ກໍຈະເປັນດອກຜັກຕິ້ວ ດອກຜັກຕິ້ວບ້ານເຮົາ ເຫັນບໍ່ຄົນນີ້? ດອກຜັກຕິ້ວໄວ້ເຮັດຫຍັງກິນ? ເອົາໄປຕົ້ມໃສ່ປາຄໍໃຫຍ່ຈ້າ. ຕົ້ມໃສ່ປາຄໍໃຫຍ່. ໂອ້ ຕົ້ມໃສ່ປາຄໍໃຫຍ່. ຕັກກະແຕນໄຂ່ຄ່ະ. ຕັກກະແຕນໄຂ່. ໂອ້ ເຂົາທອດແລ້ວແລ້ວ. ເອີ ທອດແລ້ວແລ້ວຈ້າ. ແຕ່ອາຫານບ້ານເຮົາເນາະ ອາຫານບ້ານເຮົາ. ແຕ່ວ່າຕອນນີ້ເຮົາເຂົ້າໄປເລາະກ່ອນ ດຽວເຮົາຈັ່ງຊິເລາະຊື້ເນາະ. ໂອ້ ມີອາຫານທຸກຢ່າງຄືບ້ານ ມີທຸກຢ່າງເລີຍ. ຄົນນີ້ເຈົ້າເຄີຍເຫັນແລ້ວບໍ່ຕະຫຼາດນີ້? ເອີ ມີທຸກຢ່າງເລີຍ ເຫັນບໍ່ນີ້? ນົກກະທາບໍ່ນີ້? ນົກອີ່ຫຍັງນີ້ຄົນນີ້? ໂອ້ ມີແຕ່ອາຫານບ້ານເຮົາທຸກຄົນເອີຍ. ອັນນີ້ຄືຕ້ອງຂໍຢ້ຳອີກທີນະທຸກຄົນນະ ຄຳວ່າຕະຫຼາດລາວບໍ່ແມ່ນຂອງຄົນລາວເດ້ ເປັນຕະຫຼາດຂອງຄົນໄທ ພຽງແຕ່ເປັນອາຫານອີສານ ເລີຍເອີ້ນວ່າຕະຫຼາດລາວເນາະທຸກຄົນເນາະ. ເຫັນບໍ່? ນີ້ FC ເພິ່ນນີ້ເນາະ FC ບ່າວຄອນນີ. ປາຕອງດາວແມ່ນບໍ່? ປາຕອງດາວເອີ້ນ. ໂອ້ ອັນນີ້ປາຫຍັງເກາະບ້ານເຮົາເອີ້ນນີ້? ເຮີ້ຍ ລືມຊື່ແລ້ວວະ. ແມ່ນບໍ່? ເອີ ປາຍອນບ້ານເຮົາ ປາຍອນ ປາຍອນ. ເປັດນ້ຳກໍມີທຸກຄົນເດ້. ໂອ້ໂຫ ມີທຸກຢ່າງ. ຕະຫຼາດນີ້ຄືມີທຸກຢ່າງອີ່ຫຼີທຸກຄົນ. ເຮີ້ຍ ເອົາ ຈັກກະຈັນມາແຕ່ໃສອີກ? ເບິ່ງແມ່ ຈັກກະຈັນກໍມານີ້. ເຫັນບໍ່ນີ້? ໂຕຫຍັງນີ້? ໂຕຫຍັງນີ້? ອັນນີ້ໂຕງົວນ້ອຍ. ນ້ອງງົວບໍ່? ງົວນ້ອຍ. ອັນນີ້ຮັງມິມທຸກຄົນເບິ່ງ ຍັງມີແມ່ມັນຢູ່ເດ້ຮັງມິມນີ້. ເບິ່ງມັນຊິຕອດເຂົ້າບໍ່ນີ້? ບໍ່ຕອດເນາະ ເພາະວ່າຈັກກະຈັນ 10 ຕົວ 10 ບາດທຸກຄົນ. ໂຕລະ 1 ບາດ ໄດ້ 10 ໂຕ 10 ບາດ 20 ໂຕ 20 ບາດ. ປາຫຍັງວະ? ປາອິນຊີ ປາອິນຊີ. ບອກໄດ້ເຕັມປາກເລີຍວ່າຕະຫຼາດລາວນີ້ຄືມີທຸກຢ່າງອີ່ຫຼີທຸກຄົນ ກໍຄືມີແຕ່ອາຫານລາວຫັ້ນແຫຼະ ກໍຄືອາຫານບ້ານເຮົາແຫຼະທຸກຄົນເນາະ ມີທຸກຢ່າງ. ຊິພາມາເບິ່ງໂຊນຂອງເຂົາເຈົ້າຂາຍເປັດຂາຍໄກ່ທຸກຄົນ. ໂຊນນີ້ກໍຄືຈະມີແຕ່ອາຫານແບບສັດລ້ຽງເນາະທຸກຄົນເນາະ. ນີ້ມີແຕ່ເປັດມີແຕ່ໄກ່ທຸກຄົນເນາະ. ໃຜທີ່ຢາກກິນດັດແປງກໍມາຊື້ນີ້ ແຕ່ວ່າບ່າວດອນຫາເລີ່ມມີຕົ້ນແລ້ວຕອນນີ້ທຸກຄົນເນາະ. ເລີ່ມມີເປັດມີໄກ່ ແຕ່ວ່າໄກ່ກໍຈະເປັນໄກ່ລາດເດ້ທຸກຄົນ ກໍຄືໄກ່ບ້ານນັ້ນແຫຼະ. ໄກ່ ບ່າວຄອນນີລາວບອກວ່າຢາກລ້ຽງໄກ່ ຂ້ອຍກໍເລີຍບອກວ່າລ້ຽງຕົວເອງໃຫ້ມັນລອດກ່ອນ ຈັ່ງຊິລ້ຽງໄກ່ເນາະ. ອັນນີ້ເອື້ອຍຂ້ອຍ. ຮະ? ໃຫ້ຕິດຕາມຊ່ອງໃດລະລູກ? ຊ່ອງຄອນນີບ່າວລາວ. ຮ້ອຍ ຮັງມິມບໍ່ ຫຼືຮັງເຜິ້ງນີ້? ຮັງມິມຄັບ ອັນນີ້ເຜິ້ງຄັບນີ້. ໂອ້ ເຜິ້ງ ເງິນແຫຼະ. ເຮີ້ຍ ເຈົ້າຊິໄປເຂີນຫຍັງ? ເຈົ້າເປັນຄົນທາງໃດນະ? ໂອ້ ເປັນຄົນຈຳປາສັກ. ອໍ ສາວຈຳປາສັກຕົວນີ້. ອາຍຸຈັກປີແຫຼະ? ອາຍຸຈັກປີແຫຼະ? ດຽວຂ້ອຍ ເພື່ອມີຄົນສົນໃຈ. ຈັກປີແລ້ວນີ້? 18 ແລ້ວບໍ? ເຈົ້າຊື່ຫຍັງ? ເຈົ້າ ໂອ້ ຊື່ພອຍ ສາວຄຳພອຍ. ເຄີຍໄປຕະຫຼາດອິນດີບໍ່? ເຄີຍໄປດູເລີຍ. ເອີຍ ໄປມື້ໜ້າຫັ້ນ ເຫັນອ້າຍດອນແລ້ວທັກເດີ ດຽວຊິເຮັດຄລິບສຳພາດໃຫ້. ມາບາງບອນຕ້ອງມາກິນຮ້ານນີ້ເດີທຸກຄົນ ເພາະວ່າລາວມີອາຫານ ຂອງເຢັນນະທຸກຄົນເນາະ ເຄື່ອງດື່ມຫຼາຍຢ່າງ. ຕອນນີ້ເຮົາກໍມາຢູ່ທີ່ເອກະໄຊ ຊອຍ 64/6 ນະທຸກຄົນ. ອັນນີ້ຄືເປັນຕະຫຼາດພະມ້າທຸກຄົນເນາະ ຝັ່ງນີ້ ທຸກຄົນກໍຈະສັງເກດເຫັນເນາະທຸກຄົນເນາະ. ພຽງແຕ່ເຫັນເຂົາເຈົ້າທາແປ້ງ ນີ້ໆ ເຂົ້ານີ້ເລີຍ ນີ້ໆ ອັນນີ້ຄືຝັ່ງຕະຫຼາດພະມ້າທຸກຄົນເນາະ ກໍຈະເປັນອາຫານບ້ານເຂົາທຸກຄົນ. ສ່ວນຫຼາຍກໍຈະເປັນອາຫານທາງຝັ່ງນັ້ນເນາະທຸກຄົນ. ຄົນຫຼາຍແຮງທຸກຄົນ ຕະຫຼາດນີ້ແໜ້ນເລີຍ ເຫັນບໍ່ຂ້າງໃນ. ໄປໆ ຕອນນີ້ເຮົາກໍຊິຂ້າມມາເບິ່ງກັນທຸກຄົນ ອາຫານຂອງບ້ານເພິ່ນເນາະ ວ່າເປັນແນວໃດກັນແດ່ເນາະທຸກຄົນ ມາເບິ່ງນຳກັນ. ໝາກຫຍັງເນາະນີ້? ໝາກແຫ້ງບໍ? ອັນນີ້ເກັບເປັນໃບພູທຸກຄົນເນາະ ໄທບ້ານເພິ່ນມັກກິນໃບພູນີ້. ນີ້ປາແຫ້ງ ປາທະເລ ອາຫານທະເລທຸກຄົນເນາະ. ຊິມໂທລະສັບ ອັນນີ້ຄືປາລ້າທຸກຄົນ ປາລ້າ ຫຼືວ່າປາແດກນັ້ນເອງ. ອັນນີ້ອະໄລຄັບ? ອັນນີ້ອະໄລຄັບ? ປາລ້າ ບໍ່ຮູ້ວ່າປາທະເລຫຼືປາຫຍັງ. ອໍ ປາລ້າບ້ານເຂົາເຈົ້າບໍ່ຄືບ້ານເຮົາບໍ? ແມ່ນໆ. ໂອ້ໂຫ ຂ້າງໃນທຸກຄົນເນາະ ບອກເລີຍວ່າມີຂອງກິນຫຼາຍຢ່າງແຮງທຸກຄົນ ມີທຸກຢ່າງເລີຍ. ແຕ່ວ່າສິ່ງທີ່ຂ້ອຍບໍ່ເຄີຍລອງກໍຄືປາແດກພະມ້າທຸກຄົນ ກໍຄືປາລ້າພະມ້າຫັ້ນແຫຼະ. ແຕ່ວ່າກິນນີ້ຄ່ອນຂ້າງແຮງກວ່າບ້ານເຮົາທຸກຄົນເນາະ. ອາຫານບ້ານເພິ່ນສ່ວນຫຼາຍເພິ່ນໃສ່ອັນນັ້ນ ເຄື່ອງເທດແຮງເນາະ. ເຂົ້າໄປເມື່ອກີ້ນີ້ກໍເຂົາເຈົ້າເວົ້າແບບບໍ່ຄ່ອຍຊັດນະທຸກຄົນເນາະ ເພາະວ່າໄທບ້ານເຮົາອາດຈະເວົ້າຊັດກວ່າທຸກຄົນ ກໍເປັນເລື່ອງປົກກະຕິເນາະ. ແຕ່ ໂອ້ ປາ ວ້າວ ປາຫຍັງນີ້? ປາຫຍັງວະ? ປາອິນຊີ ປາອິນຊີເຫລອຄັບ? ມີປາ ມີປາອິນຊີ ມີກະພົງ ແລ້ວກໍມີສີສຽດ. ປາທະເລເຫລອຄັບ? ຍ່າງໄປຕໍ່ໜ້າຕະຫຼາດຈະເຫັນທຸກຄົນພະມ້າເຂົາເຈົ້າຢືນຂາຍພູທີ່ຜູ້ເຖົ້າເຂົາເຈົ້າມັກຄ້ຽວໝາກທຸກຄົນ ແລ້ວກໍຄົນພະມ້າເຂົາເຈົ້າມັກຄ້ຽວໝາກແຮງ. ກໍງົງກັນເນາະທຸກຄົນວ່າຄົນຕ່າງປະເທດເຂົາເຈົ້ານັ່ງຂາຍເອງແບບນີ້ໄດ້ບໍ່? ໃຜທີ່ມີຄວາມຮູ້ທຸກຄົນລອງຄອມເມັນມາແດ່ວ່າຂາຍແບບນີ້ໄດ້ບໍ່? ໂອ້ ແມ່ນໃບພູບ້ານເຮົາ ຄ້ຽວໝາກ. ໂອ້ ຄ້ຽວໝາກບໍ? ບ້ານເຮົາກໍມັກກິນຄືກັນ. ສຳລັບຄລິບນີ້ກໍຂໍຈົບໄປພຽງເທົ່ານີ້ນະທຸກຄົນເນາະ. ຂອບໃຈຫຼາຍທຸກຄົນ ຝາກກົດຕິດຕາມຊ່ອງບ່າວດອນແດ່ເດີທຸກຄົນເດີ. ຄຳເວົ້າທີ່ມັນຜິດພາດ ຜິດປະການໃດກໍຕ້ອງຂໍໂທດຂໍອະໄພນະທຸກຄົນ. ເຊິ່ງເຮົາບໍ່ໄດ້ມີເຈດຕະນາອີ່ຫຍັງເລີຍນະທຸກຄົນເນາະ ພຽງແຕ່ ຢາກມາຖ່າຍຄລິບໃຫ້ທຸກຄົນເບິ່ງເນາະ ວ່າວິຖີຊີວິດມັນເປັນແນວໃດເນາະທຸກຄົນ ຂອງຄົນກຸງເທບເນາະ ແລະ ຕະຫຼາດລາວ ກໍຄືຄຳວ່າຕະຫຼາດລາວກໍບໍ່ແມ່ນຕະຫຼາດຂອງຄົນລາວເດ້ ເປັນຕະຫຼາດຂອງຄົນໄທທຸກຄົນ ແຕ່ວ່າມັນເປັນອາຫານລາວນະທຸກຄົນເນາະ ເປັນອາຫານພື້ນບ້ານເຮົາ ເຂົາກໍເລີຍເອີ້ນວ່າຕະຫຼາດລາວ ແຕ່ສ່ວນຕະຫຼາດຝັ່ງພະມ້າກໍເປັນຂອງຄົນໄທຄືກັນທຸກຄົນ ນີ້ກໍບໍ່ແນ່ໃຈຄືກັນເນາະ ຕ້ອງຂໍຈົບຄລິບໄປພຽງເທົ່ານີ້ກ່ອນເນາະທຸກຄົນເນາະ ຜິດພາດປະການໃດກໍຕ້ອງຂໍໂທດຂໍອະໄພນຳເດີທຸກຄົນເດີ ເຮົາເຊິ່ງບໍ່ໄດ້ມີເຈດຕະນາຫຍັງເລີຍເນາະ ບາຍບາຍທຸກຄົນ ດຽວຄລິບໜ້າພໍ້ກັນໃໝ່ ຝາກກົດຕິດຕາມ ກົດໄລ ກົດແຊເດີ.